ܕܪܣܢܝ ܕܝܘܡܐ ܕܐܪܒܥܒܫܒܐ، ܪܒܐ ܡܢܝܗܝ ܓܘܠܘ ܠܐܟܐ ܚܙܚ، ܐܢܐ ܒܬ ܐܡܪܢ ܘܐܚܬܘܢ ܚܙܚ ܓܪܝܬܘܢ ܚܪܝܐ، ܐܡܪܝܬܘܢ ܡܐ ܡܢܕܝ ܝܠܗ ܚܒܪܐ. ܐܠܦ ܙܩܦܐ ܐ، ܡܝܡ ܪܘܚܐ ܡܘ، ܐܡܘ، ܩܘܦ ܙܩܦܐ ܠܐܠܦ ܩܐ، ܡܐ ܦܝܫܐ؟ ܐܡܘܩܐ. ܒܝܬ ܙܩܦܐ ܒܐ، ܪܝܫ ܪܘܚܐ ܪܘ، ܒܪܘ، ܩܘܦ ܙܩܦܐ ܠܐܠܦ ܩܐ. ܒܣ ܠܐ ܡܫܡܥ ܩܠܘܟܘܢ. ܓܡܠ ܙܠܡܐ ܓܐ، ܫܝܢ ܙܩܦܐ ܫܐ، ܓܫܐ، ܩܘܦ ܙܩܦܐ ܠܐܠܦ ܩܐ، ܡܐ ܦܝܫܐ؟ ܕܠܬ ܦܬܚܐ، ܝܥܢܝ ܕܠܬ ܙܩܦܐ ܕܐ. ܩܘܦ ܚܒܨܐ ܩܝ، ܕܩܝ، ܩܘܦ ܙܩܦܐ ܠܐܠܦ ܩܐ. ܗܐ ܙܩܦܐ ܗܐ، ܩܘܦ ܙܩܦܐ ܠܐܠܦ ܩܐ. ܡܐ ܡܢܕܝ؟ ܘܘ ܙܩܦܐ ܘܐ، ܪܝܫ ܙܩܦܐ ܪܐ، ܘܪܐ، ܩܘܦ ܙܩܦܐ ܠܐܠܦ ܩܐ، ܡܐ ܦܝܫܐ؟ ܒܣ ܩܠܘܟܘܢ ܡܪܡܘܠܐ. ܙܝܢ ܦܬܚܐ ܙܐ، ܕܠܬ ܚܒܨܐ ܕܝ، ܙܕܝ، ܩܘܦ ܙܩܦܐ ܠܐܠܦ ܩܐ. ܚܝܬ ܢܘܢ ܚܒܨܐ ܢܝ، ܚܢܝ، ܩܘܦ ܙܩܦܐ ܠܐܠܦ ܩܐ. ܡܪܡܘ ܩܠܘܟܘܢ. ܡܐ ܡܢܕܝ؟ ܛܝܬ ܪܝܫ ܚܒܨܐ ܪܝ، ܛܪܝ، ܩܘܦ ܙܩܦܐ ܠܐܠܦ ܩܐ. ܝܘܕ ܙܩܦܐ ܝܐ، ܪܝܫ ܪܘܚܐ ܪܘ، ܝܪܘ، ܩܘܦ ܙܩܦܐ ܠܐܠܦ ܩܐ. ܟܐ ܚܒܨܐ ܟܝ، ܩܘܦ ܙܩܦܐ ܠܐܠܦ ܩܐ، ܡܐ ܦܝܫܐ؟ ܠܡܕ ܪܘܚܐ ܠܘ، ܩܘܦ ܙܩܦܐ ܠܐܠܦ ܩܐ. ܡܐ ܡܢܕܝ؟ ܡܝܡ ܪܒܨܐ ܣܡܟܬ ܡܘܣ، ܩܘܦ ܙܩܦܐ ܠܐܠܦ ܩܐ، ܡܐ ܡܢܕܝ؟ ܢܘܢ ܚܒܨܐ ܢܝ، ܫܝܢ ܦܬܚܐ ܢܘܢ، ܫܢ، ܢܝܫܢ، ܩܘܦ ܙܩܦܐ ܠܐܠܦ ܩܐ. ܣܡܟܬ ܡܝܡ ܪܘܚܐ ܡܘ، ܣܡܘ، ܩܘܦ ܙܩܦܐ ܠܐܠܦ ܩܐ. ܥܐ ܦܬܚܐ ܥܐ، ܬܘ ܚܒܨܐ ܬܝ، ܥܬܝ، ܩܘܦ ܙܩܦܐ ܠܐܠܦ ܩܐ. ܦܐ ܫܝܢ ܚܒܨܐ ܫܝ، ܦܫܝ، ܩܘܦ ܙܩܦܐ ܠܐܠܦ ܩܐ. ܡܐ ܡܢܕܝ؟ ܨܕܐ ܪܝܫ ܚܒܨܐ ܪܝ، ܨܪܝ، ܩܘܦ ܙܩܦܐ ܠܐܠܦ ܩܐ. ܩܘܦ ܙܠܡܐ ܪܝܫ ܩܪ، ܩܘܦ ܙܩܦܐ ܠܐܠܦ ܩܐ. ܡܐ؟ ܪܝܫ ܙܩܦܐ ܪܐ، ܩܘܦ ܚܒܨܐ ܩܝ، ܪܩܝ، ܩܘܦ ܙܩܦܐ ܠܐܠܦ ܩܐ. ܫܝܢ ܠܡܕ ܚܒܨܐ ܠܝ، ܫܠܝ، ܩܘܦ ܙܩܦܐ ܠܐܠܦ ܩܐ. ܬܘ ܙܠܡܐ ܬܐ، ܦܐ ܚܒܨܐ ܦܝ، ܬܦܝ، ܩܘܦ ܙܩܦܐ ܠܐܠܦ ܩܐ. ܬܦܝܩܐ.